ଜୟ ଜଗନ୍ନାଥ, ଜୁହାର। ଆଉ ଦେଖିପାରୁଥିବ ଆମର୍ ପଛ୍ ଆଡ଼େ ଦେଖ, ମାନେ କେତେ ଲୋକ୍ ଆସୁଛନ୍, ଯେନ୍ଟା କି ହୋମଗାର୍ଡ଼ର ଏକ୍ଜାମ୍ ଥିଲା ଆମର୍ ଇସ୍ପାତ ଷ୍ଟାଡିୟମ୍, ସେକ୍ଟର 6 ରାଉରକେଲାରେ। ଆଉ ଗରମରେ ତ ମୁଇଁ ତ ପୁରା ଭିଜି ଗଲିନ ପୁରା, ଦେଖୁଛ, ପୁରା ଗରମ, ଏତେ ଗରମ, ଦିମାଗ ଖରାପ ପୁରା। ଆଉ ଲୋକ୍ ମାନେ ପୁରା 7-8 ହଜାର ଲୋକ୍ ଖାଲି ପୁରା ଥିଲେ। ଏତେ ଏତେ ଲୋକ୍ ଯେ ମାନେ ଦେଖ, ପଛ୍ ଆଡ଼େ ପୁରା ଏତେ ଏତେ ଆସୁଛନ୍, ଟୁକେଲରା ଫେର୍ କେତେ ଆସୁଛନ୍ ଦେଖ, ପୁରା ଏକ୍ଜାମ୍ ଲେଖିକିରା। ଆଉ ଏଟା ଗୁଟେ ବୁଢ଼ାଟା ଗୁଟେ ଲେଖି ଆସିଥିଲା, ଦେଖ କେତେ ବଢ଼ିଆ ସେ କହେଲା ଯେ ମୁଇଁ ବହୁତ ବଢ଼ିଆ ଲେଖିଛେ କହିକିରା କହୁଥିଲା। ଆଉ ବହୁତ ଏଜ୍ ବାଲା ଫେର୍ ଆସିଥିଲେ, ଲେଡ଼ିଜ୍ ଗୁରା ଫେର୍। ଆଉ ଦେଖ, ଏନେ ଗାଡ଼ି ଗୁରା ସବୁ ଅଛନ୍, ଲୋକ୍ ଗୁରା ଅଛନ୍, ପୁରା ଗମଛା ଧରି ଧରି ପୁଛି ଅଛନ୍, ଭିଜି ଯାଉଛୁଁ କହେଲେ। ଇ ପୁଲିସ୍ ବାଲା ଗୁଟେ ଆସ୍ଲା, ସେ ହୋମଗାର୍ଡ଼ ବାଲା, ସେ ତ ରୁମାଲ୍ ଥି ଧୁକି ହଉଛେ, କହୁଛେ କି ମୁଇଁ ତ ଭିଜି ଗଲିନ ବୁଆ, କେତେବେଲେ ସରବା ଯେ କହୁଛେ ସେ। ଦିମାଗ ଖରାପ ହେଇଯିବା। ଦେଖୁଛ, ବୁଢ଼ା ପୁରା ବୁଢ଼ୀ ବୁଢ଼ୀ ଗୁରା ଫେର୍ ଆସୁଛନ୍ ପରେ, କାହାର 40-50 ବରଷ, 65-60 ବର୍ଷ ହେଇଗଲାନ। ପାଗଲ ହେଇଯିବ ପୁରା ଦେଖିକିରା ତ, ସେ 70 ବର୍ଷ ହେଇଗଲାନ ତାର୍ ଲାଗ୍ବା। ଆଉ ଦେଖ, ଗାଡ଼ି କେନ୍ତା ପାର୍କିଂ କରିଛନ୍ ସାଇଡ୍ ଆଡ଼େ, ପିଲା ଗୁରା ସେ ଛାଏଁ ଥି, ଖରା ଦଉଛେ, କାଁ କରବେ, ଛାଏଁ ଥି ବିଚରା ଗୁରା ସବୁ ଅଛନ୍। କିଏ କିଏ ତ ଖରା ଥି ବୁଲୁଛନ୍ ସେ ଆଡମିଟ୍ କାର୍ଡ଼ ଧରି ଧରିକିରା। କିଏ କହୁଛେ ଏକ୍ଜାମ୍ ଭଲ୍ ହେଲା, କିଏ କହୁଛେ ହେ ବେକାର, କିଏ କହେଲା ତ ଆମେ ଏକ୍ଜାମ୍ ଫେର୍ ନି ଦେଲୁ, ଲୋକ୍ ଦେଖିକିରା କାଣା ଏକ୍ଜାମ୍ ଦେବ କହିକିରା କହୁଛନ୍। ଦିମାଗ ଖରାପ ହେଇଯିବା ପରେ କହୁଛନ୍। ଏଇଟା ଗୁଟେ ବୁଢ଼ାଟା ଦେଖଲ, ଏକ୍ଜାମ୍ ଦେଇକିରା ଯାଉଛେ। ଆଉ ଏନେ ଦେଖ ପାର୍କିଂ, ଗାଡ଼ି ପାର୍କିଂ କେତେ ଲାଗିଛେ ଦେଖ, ମାନେ ହଜାର ହଜାର ପୁରା ଗାଡ଼ି ସବୁ ଅଛି ପୁରା। ପାଗଲ ହେଇଯିବ ପୁରା ଖରା ଥି ଫେର୍ ଏତେ ଏତେ ଲୋକ୍ ଗୁରାକେ ରିଜ୍ ଲାଗୁଛେ, ମାନେ ଭାବ ଦେଖ। ଆଉ ଲାଇକ୍ କରବ, କମେଣ୍ଟ, ସବସ୍କ୍ରାଇବ୍ ଜରୁର କରବ। Thank you ଦୋସ୍ତ।